ດ່ວນໃນຕອນນີ້ ພາລະກິດໄປຊ່ວຍເຫຼືອເຈັດຄົນຕິດຖ້ຳຢູ່ທີ່ລ່ອງແຈ້ງ ໄຊສົມບູນ ຈາກທີມກູ້ໄພໄດ້ກາຍເປັນຜູ້ປະສົບໄພທັນທີ ເພາະຕອນນີ້ພາຍຸລົມຝົນຖະຫຼົ່ມຢ່າງໜັກ ບໍ່ສາມາດກັບມານອນທີ່ພັກ ເຊິ່ງຫ່າງຈາກຈຸດເກີດເຫດ 3-4 ກິໂລ. ຕອນນີ້ພາກັນຫົດເຂົ້າໄປໃນເຕັນຜ້າໃບນ້ອຍໆ, ນ້ຳຝົນກໍຍ້ອຍປອກໆ. ລ່າສຸດກູ້ໄພລາວປະສານງານຫາຊ່ຽວຊານຕ່າງປະເທດ ຜູ້ທີ່ມາຊ່ວຍເຫຼືອທີມໝູປ່າຢູ່ທີ່ຖ້ຳນາງນອນນັ້ນເອງ. ສະບາຍດີ FC ແຟນຄລັບທຸກໆທ່ານກໍແລ້ວກັນ. ກ່ອນນອນມື້ນີ້ມາອັບເດດເຫດການລ່າສຸດ, ທ່ານຜູ້ຊົມກໍຄິດວ່າຈະພັກຜ່ອນແລ້ວແຫຼະ, ແຕ່ວ່າມາເຫັນຂໍ້ມູນຂ່າວສານເຫດການລ່າສຸດ ການຊ່ວຍເຫຼືອຄົນລາວຕິດຖ້ຳຢູ່ທີ່ໄຊສົມບູນ ເມືອງລ່ອງແຈ້ງນັ້ນ ກໍຖືວ່າເປັນງານຫີນສຳລັບທີມງານກູ້ໄພໄທລາວ ເຊິ່ງບໍ່ສາມາດຕັດສິນໃຈ ແລະ ຈະຊ່ວຍເຫຼືອເຂົາເຈົ້າໄດ້ທ່ວງທັນເນາະ. ເພາະວ່າຫຍັງ ຕອນສາຍໆນີ້ນະ ທີມງານຈາກປະເທດໄທມາຮອດແລ້ວ, ການສູບນ້ຳກໍຄືວ່າມີຄວາມຄືບໜ້າໄປ, ກໍສາມາດພາກັນເຂົ້າໄປເກັບກຳຂໍ້ມູນເສັ້ນທາງເຂົ້າຖ້ຳໄດ້ສ່ວນໜຶ່ງ. ອອກມາຕົກຕອນແລງມາ ທ່ານຜູ້ຊົມ ພວກເຈົ້າຮູ້ບໍ່? ຝົນຖະຫຼົ່ມໜັກເຂົ້າໄປອີກ, ຈາກນ້ຳຊິແຫ້ງແລ້ວ ກາຍເປັນໄປເຕີມນ້ຳເຂົ້າທາງເດີນ. ປັດຈຸບັນນີ້ເລີ່ມນັບໜຶ່ງຄືນໃໝ່, ເຊິ່ງທີມງານຂອງໄທປົກກະຕິຕາມທີ່ໂອ້ລົມກັນໄວ້ກັບທີມງານຝັ່ງລາວ, ຕອນເວັນຈະມາເຮັດວຽກ, ຕອນຄືນຈະເຂົ້າໄປນອນພັກໃນເມືອງ ຢູ່ໂຮງຮອກໂຮງແຮມ. ແຕ່ວ່າເຫດການມັນປ່ຽນແປງຕະຫຼອດເວລາ ເພາະໜ້າຝົນ. ຝົນຕົກ ແລະ ອີກຢ່າງກໍດ້ວຍຄວາມອິດເມື່ອຍ, ເສັ້ນທາງລົດໄປບໍ່ໄດ້, ຕ້ອງໄດ້ຍ່າງ 4 ກິໂລໄປກັບ. ແຕ່ລະມື້ນີ້ຄັນໄປນອນໃນເມືອງ ກັບຄືນມາກໍຍ່າງ 4 ກິໂລ, ຈາກວ່າຊິມີເຫື່ອມີແຮງລົງໄປລຸຍໃນຖ້ຳ ກາຍວ່າແຮງລົດເຂົ້າໄປເຄິ່ງໜຶ່ງແລ້ວ. ເພາະສະນັ້ນທາງທີມງານກໍເລີຍບໍ່ໄດ້ກະກຽມເຕັນນອນອີ່ຫຍັງຕ່າງໆ ຂອງຢູ່ຂອງກິນ, ຕັດສິນໃຈປັກຫຼັກຢູ່ ມີແຕ່ເຕັນຜ້າໃບທີ່ເປັນກະສອບ, ນ້ຳກໍສາມາດຮົ່ວໄຫຼເຂົ້າມາໄດ້. ເຊິ່ງພາກັນຄຸກຄີຢູ່ກັນກັບປະຊາຊົນ, ເຂົ້ານ້ຳຊ້ຳປາກໍຄິດວ່າໜ້າຈະກິນຂອງປະຊາຊົນ, ກິນນຳປະຊາຊົນ, ເຂົາກິນຫຍັງກໍຊິກິນນຳກັນຫັ້ນລະ. ครับ สวัสดีครับ ก็ภารกิจนี้ความยากลำบากมันขึ้นอยู่กับฝนครับ ตอนนี้ฝนได้ตกลงมาเพิ่มนะครับ พอฝนตกลงมาเพิ่ม ระดับน้ำในถ้ำก็เพิ่มขึ้นนะครับ ตอนที่เราลงไปนะพี่ชาตินะ ก็ที่ต้องถอยออกมาเพราะว่าระดับน้ำขึ้นนะครับ ภายในถ้ำขึ้น เราเลยต้องขอถอนตัวออกมาก่อนนะครับ รอบนี้ฝนตกลงมานะครับ แล้วก็ความยากอีกอย่างหนึ่งคือเราไม่สามารถลงจากเขาไปที่พักได้นะครับ เราไม่ได้ไปที่พัก เพราะว่าพรุ่งนี้เช้าเราต้องขึ้นมาอีก ระยะทางขึ้นเขา 4 โลถึง 5 โล ทำให้เราล้านะครับ เราก็เลยตัดสินใจนอนที่จุดเกิดเหตุเลยนะครับ หรือว่าสถานที่ที่หน้างานเลยนะครับ มันก็เลยเรื่องการกินเอ่ย การนอนเอ่ยนะครับ มันก็จะเป็นสภาพนี้ แล้วก็ความยากของหน้างานก็คือระดับฝนตกก็คือจะทำให้เพิ่มระดับน้ำภายในถ้ำ ให้ดูบรรยากาศตอนนี้ เล่ เล่ เป็นไง ฮะ สถานการณ์ตอนนี้เป็นไง ถ้ำหด อยากกินชาบูอ่ะ ประเทศไทยส่งชาบูมาหน่อย แล้วนี่ อันนี้มันไม่ใช่ผ้าใบ มันคือไอ้กระสอบ ผ้ากระสอบเนี่ย ฝนแม่งรั่วเลยครับเนี่ย ประมาณนี้ครับทุกคน ຄາດວ່າມື້ອື່ນນີ້ໜ້າຈະເປັນການປ່ຽນແຜນໃໝ່, ທັງກອງທັບລາວ ຫຼືວ່າທັງໜ່ວຍງານທາງພາກລັດຢູ່ທາງໄຊສົມບູນ ຄົງຈະກະກຽມເອົາເຕັນທະຫົງເຕັນທະຫານມາໃຫ້ເຂົາເຈົ້າກໍຍັງດີ, ເຕັນທີ່ມັນບໍ່ສາມາດເຮັດໃຫ້ຝົນຮົ່ວໄດ້ ແລະ ອ້ອມແອ້ມໄດ້, ຫາລົດຫາຫຍັງມາບຸກເບີກ ເຮັດເປັນພື້ນທີ່ພັກຊົ່ວຄາວເນາະ. ແລະ ຫຼັງຈາກນັ້ນເຫດການນີ້ຖືກເຜີຍແຜ່ອອກໄປ ແລ້ວກະຫຼັງຈາກທີ່ທັງທີມງານໄທໄດ້ພາກັນເກັບກຳຂໍ້ມູນ, ສິ່ງທີ່ຕ້ອງການທີ່ສຸດ ເຫັນເຂົາເຈົ້າອອກມາໂພສວ່າຕ້ອງການອຸປະກອນສື່ສານພາຍໃນຖ້ຳ. ເພາະຕອນນີ້ຢາກໄດ້ອຸປະກອນສື່ສານທີ່ວ່າ ຄັນວ່າເຮົາເຂົ້າໃນຖ້ຳເລິກໆໄປຫັ້ນນະ ວໍທີ່ເຮົາໃຊ້ຫັ້ນນະ ມັນອາດຈະບໍ່ພຽງພໍທີ່ເຂົາເຈົ້າເອົາໄປ, ຢາກໄດ້ວໍທີ່ມັນສື່ສານ ອຸປະກອນສື່ສານທີ່ມັນໄລຍະທາງກວ້າງໄກກວ່ານັ້ນ. ເຫັນເຂົາເຈົ້າປະກາດ ຖ້າຄົນລາວ ຄົນໄທເຫັນ ຜູ້ໃດໃຈບຸນກໍສາມາດຕິດຕໍ່ຫາເຂົາເຈົ້າໄດ້ເນາະ. ແລະ ຫຼັງຈາກນັ້ນ ທາງຝ່າຍລາວນີ້ກໍບໍ່ນິ່ງນອນໃຈ, ມີການມາປະເມີນຮ່ວມກັນກັບກູ້ໄພໄທແລ້ວ ມີຄວາມຈຳເປັນຈະຕ້ອງໄດ້ຕິດຕໍ່ປະສານງານເນາະ ຫາຜູ້ຊ່ຽວຊານຕ່າງປະເທດມາເພີ່ມອີກຕື່ມເນາະ. ມີສາມຄົນນີ້ແຫຼະ ນີ້ ມີຮອດຝຣັ່ງ ເຊິ່ງເຂົາເຈົ້າສາມສີ່ຄົນນີ້ເຄີຍເຂົ້າມາປະຕິບັດການຊ່ວຍເຫຼືອທີມໝູປ່າຢູ່ທີ່ຖ້ຳນາງນອນ ປະສົບຜົນສຳເລັດ. ເພາະສະນັ້ນແລ້ວ ທີມນີ້ມີປະສົບການຈິງຈາກຊ່ວຍເຫຼືອທີມໝູປ່າ. ຫາກວ່າມາຊ່ວຍເຫຼືອຄັ້ງນີ້ ມັນຈະເປັນການດີທີ່ສຸດ. ປັດຈຸບັນນີ້ໄດ້ເຮັດໜັງສືເນາະ ໄດ້ເຮັດໜັງສືສະເໜີໄປແລ້ວ ແລະ ໜັງສືໂຕນີ້ນີ້ກໍຄົງຈະສົ່ງໄປຮອດດ່ານຕ່າງໆ ທີ່ເຂົາເຈົ້າຈະມາ ເຫັນບໍ່? ສົ່ງເລກພາສປອດ ຊື່ອີ່ຫຍັງຕ່າງໆ ເພື່ອໃຫ້ທາງເຈົ້າໜ້າທີ່ຕຳຫຼວດເປີດທາງໃຫ້ ເຫັນບໍ່? ດຽວຂ້ອຍຊິໄປອ່ານສູ່ຟັງກັນເດີ. ສະມາຄົມກູ້ໄພເນາະ ສະມາຄົມກູ້ໄພນະຄອນຫຼວງວຽງຈັນ ເບີຫຍັງ ເບີໂທຫ້ອງການຕຶກໆ ວ່າຊັ້ນເດ. ສຳນັກງານຕັ້ງຢູ່ບ້ານໂພນພະເນົາ ເມືອງໄຊເສດຖາ ນະຄອນຫຼວງວຽງຈັນ. ໜັງສືສະເໜີ ຮຽນທ່ານຫົວໜ້າຕຳຫຼວດ ຕມ ຂົວມິດຕະພາບທີ 1 ທີ່ນັບຖື ເລື່ອງຂໍອະນຸຍາດນຳເອົາຊ່ຽວຊານຄົນຕ່າງປະເທດສາມຄົນເຂົ້າມາຄົ້ນຫາເຈັດຊີວິດຕິດໃນຖ້ຳ ຊ່ວຍໜ່ວຍກູ້ໄພນະຄອນຫຼວງ 1624 ວ່າຊັ້ນເດ. ສະມາຄົມອາສາກູ້ໄພນະຄອນຫຼວງ ມີຈຸດປະສົງຂໍອະນຸຍາດນຳຊ່ຽວຊານຕ່າງປະເທດສາມຄົນເຂົ້າມາຊ່ວຍເຫຼືອ ວ່າຊັ້ນເດ. ຄົນທີໜຶ່ງ ດຽວຂ້ອຍຊິພະຍາຍາມອ່ານເດີ ເປັນພາສາອັງກິດ ມິສເຕີ ມິໂກະ ມິໂກະນີ້ໜ້າຈະເປັນຊາວຍີ່ປຸ່ນ ແລ້ວກໍພ້ອມ ມິໂກະ ແຕ່ວ່າປະເທດຟີລິບປິນ ທ່ານຜູ້ຊົມ. ທ່ານທີສອງຄື ພາຣາຊູ ປະເທດໄທ. ເອົ້າ ພາຣາຊູຄືຢູ່ປະເທດໄທ ທ່ານຜູ້ຊົມ. ໂອ້ ຝຣັ່ງຢູ່ປະເທດໄທ. ຜູ້ທີສາມນີ້ກໍຄື ນໍລະເຊດ ນໍລະເຊດນີ້ເປັນຄົນໄທ 100% ແລ້ວນີ້ ກໍຢູ່ທີ່ປະເທດໄທ ທ່ານຜູ້ຊົມ. ກໍຄືສົ່ງເອກະສານໂຕນີ້ໄປຫາ ຕມ ລຽບຮ້ອຍແລ້ວ. ຄັນຖ້າກໍລະນີວ່າທັງສາມທ່ານນີ້ມາພ້ອມອຸປະກອນ ພ້ອມເຄື່ອງໄມ້ເຄື່ອງມື ກໍຄືຈະມີການຍົກເວັ້ນ ຈະບໍ່ມີການກວດຂັນອີ່ຫຍັງຕ່າງໆ ຈະເປີດທາງໃຫ້. ກໍຄືຄັ້ງນີ້ນີ້ ຄືມານີ້ມີລາຍລັກອັກສອນແບບນີ້ ຄືມາຊ່ວຍແບບໄດ້ເຕັມພິກັດ ມາແບບສະບາຍ ມີຄົນເປີດທາງໃຫ້ແນ່ນອນ ທ່ານຜູ້ຊົມ FC ແຟນຄລັບ. ເອົາ ສຳລັບຂໍ້ມູນຂ່າວສານກະລາຍງານລ່າສຸດກະມີພຽງແຕ່ສ່ຳນີ້ ທ່ານຜູ້ຊົມ. ກະຝາກທຸກຄົນກົດໄລ ກົດແຊ ກົດຕິດຕາມໃຫ້ແດ່ເນາະ. ສິ່ງສຳຄັນຢ່າກົດຂ້າມໂຄສະນາ. ຜູ້ໃດມີຄຳຄິດຄຳເຫັນ ຢາກສົ່ງກຳລັງແຮງໃຈໄປໃຫ້ທີມງານໄທ ແລະ ລາວ, ຢາກສົ່ງກຳລັງໃຈໄປໃຫ້ຄົນທີ່ຢູ່ໃນຖ້ຳ, ກໍສາມາດສົ່ງມາໄດ້ທາງໃຕ້ຄອມເມັນ. ສຳລັບຄລິບນີ້ລາທ່ານຜູ້ຊົມໄປກ່ອນ. ສະບາຍດີ.